ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተክሰበዩ። ማውዝ ዲበ እዴነ። ይኸው ተሓገሉኒ፣ ሰምሰረት ተሐይሰኒ። በዕላ ቀልባሪ ለበረ አዳሊ። ስያሐት ሐዋላት፣ ከሽከሽ ሊበል ባላት። እብ ዐቀል ንታሬ፣ ዕሽት ወሕዋሬ። ህዳይ ወስመያት፣ ኤማት ለውቀት ወሐያት። ሀዊ ወባካቱ፣ መሓብር ወአድጋማቱ፣ አጽሞር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። እጅብ ወአጥዓሚቶ፣ ድጉም ሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። እንተ ከፎ ትደነኮ ህሌኩም በል። ለሼከ ሱግ ህይ ልስሐር። አለ። ያኺ ሼከ ሱግ በስ እዘ እግል እስከብቱ ይሐዜኒ ቤሌኒ። ሚ ቱ ይሐዜ ልቡሉ? ይሐዜ ልትበህል ሀላ። ያ እንተ ሼከ ሱግ፣ ሼከ ሱግ። ያ እንተ ወይት ማ ኢበ ተዓብድ ቢሰምዐከ አነ ተሐለልኮ ምንከ መጽአኮ። ኢበላከ ይብለከ ሌኮ ፈይመጽእ። ትላከ ጊስ። አበ ግን ሓለት ተለ ያ ጀማዐት አልኬር፣ ስብሓን አላህ ቃድር። ያ ጀማዐት አልኬር፣ እለ ሸባብ ትትበህለ ደ፣ ያኒ፣ በስ ክም ወድ ሐጋይ እብ ዘለብ እንደ ሀረስከ፣ ሀረሶት ገንሐተነ ንሕነ። ሼክ ሱግ ዐለይከ ለክበለ ያከ፣ እዊ አሰሐርና በ ክበል ዐለይከ ለ። ያኸ ሽም ሰላም ዐለይከ ለአስክበና ዐለይከ ለይሐዜና አነ ይእሸሐርኒ። ያኸ ሜት ሰሐር ያከ ዐለይከ ለክበል ሼክ ሱግ። ላ ሐውለ ወላ ቁወተ። ያኸ ዐለይከ ለጊስ ያ። አዑዝ ብላህ፣ ወአንተ ሜት ብጃመት ወገረ ይለብስ ወለ ሜት? ወላሂ። በስ ይመጽእ ቤላ፣ አጽበሬኒ፣ አጽበሬኒ ይመጽእ በስ። ክምሰሉ ልትበሀል ለጉብ ለከሌኩ። ናንተ ሼክ ሱግ። እንተ ህና ቤት መጣና ይሃ። ይበ ተዕበ ይመጽእ ላ ዛን። ይሐዝሐኮ ቤላ ብቀ ስቡ ግል ተብልዑ ቱ። ያኸ ወት እዘ ቀደም ሰዓት አቲት ያ ጀማል ህፃን ቀደም ሰዓት እዘ ለሰክብ እዘ በስ ይቀድር። አዜ አነ ስሑር እግል አዳለ ዶል ቀነጽኮ፣ ለስድ ለህይ ተለቪዞን እንዳ አቅሰነ መስከቡ ለአተዐለ። አይ። ወምስል በለሊቱ እክሩር ሀለ፣ ሕፃን ብህዱል ሀለ ዘሞ ምኑ። ስብሓን አላህ ቃድር፣ ስብሓን አላህ። አዳም ያኒ ላሊ ብሂለ ሙሰልሰላት ትለዐብድ እንደ ልትመዬ ጸንሐ፣ አደ መጽአዩ ለስካብ። መሰልሰላት ሌጠ ኢኮን አብ ሕሴን። ምነ ዶል እንደ አፍጠረ ፈግራታ ላሊ እብ ግዲዳ ዲብ ክሽቴነት ልትመዬ ሀለ። ስብሓን አላህ ቃድር፣ ስብሓን አላህ። ያ እንተ ሼከ ሱግ፣ ያ እንተ ሕጣን ነዐብ ለከሌኮ ማ ምግልከ ነጣበር ህሌነ ፈይት መጣነ። ለምን ኮርተ ለ ያ ጀማዐት አልኬር? ላሊ ምድር ሐዋን ምን ይበል? አነ አግብል ለኩ ሶሪ ሐዘነ ቢያደራ። ስማዕ ያ። አነ ያኒ እሊ ኩሽቲነት ወለ ቅማር አብጥሮ ቤለ ከማሚ። ህጌ እንክር እንደ ከሬካ ዲቡ ትትመዬ ወትውዕል ህሌካ። ደሐን ቱ ግን ንትርኤ። ምንኮር፣ ምንኮር። ሕለፈ ደጊስ ጋጽከ ሕተ። ሕለፍ ጋጽከ ሕተ ጃላጦ ዴከ እንደ ሐጠብከ መተ። ሕለፍ ጊስ። ሕለፍ። ይባ። ያኺ ለሼክ ሱግ በስ አላ ስግ ዘፋዘ ያለ ተሐማም ይልስከብ ይብ። ትሪ ሌከ ክፍል እሸጋለል ሀለ ክማ ሰባ ሰላቂት ምኑ ታ ብንግር ጋባም እሸጋለል። ሰጋለል አለ። አሁን ምን ለምን ከረየ? ቆም ዐጂብ እንቱ፣ ቆም ዐጂብ። መጽአከ በል። ያ ጀማዐት አልኬር አብልዑና ዘ ያኺ፣ አብልዑና። እንተ፣ እንተ፣ ሼክ ሱግ ማይ ቢያቴካ ለዲካ። እንተ ህጣን ሰክብ ህሌከ ፍዛዕ። ሰክብ ህሌከ ፍዛዕ። ኩሽቲነት እተ ትትመዬ ወትውዕል ህሌከ ርኢከ ህሌኮ ደሐን ቱ። አማ ሐዳር አነ ሕደጉኒ ጻግብ ህሌኮ ስሑር ይሐዜኒ ቤለኩም አም በዲር ያኺ። ያ ሕጣን፣ ያ ሕጣን እለ ህግየ ኢትምረድ እትከ። ትሰሐር እብለከ ህሌኮ። አነ ጽጉብ ህሌኮ ይሐዘ በስ ያ ጀማዐት ሰላም ሀቡኒ ያ ሕደጉኒ ልስከብታ። ወለ ማይ ስቴ ወትትወዴ ወትሰሌ። ስሑር ህዬ በረከት ቱ፣ ሰምዐነ ህሌከ፣ ወአነ ወእንተ ህዬ ፈንጎሕ ፈጅር ምድር ክምሰል ጸብሐ ገነት ማቅራህ ቱ። ገነት ማቅራህ ቱ ደሐን ቱ። ኮይስ፣ ርሰን እግል ሰላት። ይርኤከ ቱ ለመደላበ እሊ። ትሪኦ ህሌከ። እንተ ምን ትስሐቅ ህሌከ? አንጃብ እሊ፣ ምን ትስሐቅ ህሌከ? ሐለት ሼክ ሱቅ ተዲያ ምን ትስሐቅ ህሌከ? እለ ሐለት ለሕነ ህሌነ ዲበ ታስሐቅ በሊሃ። ታስሐቅ እለ ሐለትነ። ገሌኩም ያኒ እት ኩሽቲነት ወቅማር፣ ወገሌኩም እት ኢነፌዕ በርናምጃት ናይ ተለፍዝዮናት ዲቡ ትትመየው ወትውዕሎ ህሌኩም። ሰማነ ህሌከ? ምን እለ ወሐር፣ ምን እለ ወሐር፣ ምን ሰዓት 10 ወኬን ተለፍዝዮን ዋልዕ አለቡ፣ ወምን እለ ቤት ፈጊር አለቡ። ምን ሰዓት 10 ወሐር ኢቲበሎ አብ ሕሴን፣ አነ ለመሰልሰለቼ ሰዓት 10:10 ተአተሙ። በስ ወአናመ እኔ ለናየ ሰበት ናይ መሳበቃት ቱ ምን 11:10 ቱ ለነብት ይበለ በርናምጅ። አሃ፣ ክእለ ምን ገብእ ሼከ ሱቅ ሐቁ ተማምመ ወደ፣ ሐቁ ቱ በስ። እንቱም ያኒ ለሪሞት እስክ ሰዓት 12 ላይ ላል ሐቆ ጠባጥኩመ ምኑ፣ ህቱ በርናምጃቱ ያኒ ሰዓት 1 ለአንብት ውቡ ምድር ላጣቤ። ላ፣ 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 ሼክ እሱቅ ዛት ሕነ ክምሰል ሰከምናት ለመጽእ በዋርቴ ነቱ ለናዩ ለበርናምጃት ሰበት አክሽን ቱ ወቅት መሐደድ አለቡኒ። ጃለ ጀላል ከመ ወለ። ስብሓንላህ ቃደ። ያው፣ ያው፣ ያው ተነቢ ንሰሊ። እሊ ሸህር ረመዳን ሸህር ዕባደት ቱ። አዳም ያኒ ሌለት ረመዳን ረቢሁ ለዐብድ ዲበ እንዲኮኒ፣ ኩሽቲነት ወለ ኢነፌዕ በርናምጃት ናይ ተለፍዝዮን ኢለዐብድ እተ። አደ ደሐን ቱ። ምን እለ ወሐር፣ እለ አማውር ልእሉ ሀብኮኩም ለካለፈ ምስዳር እግል እንሰአቱ ታነ። ወለ እንትም ሕሴን፣ እኪመ እግል መሐከኪ ኢኮን። ዮ፣ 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 ለሰዓት ናይለ ስሑር ተምም ሌተ ጀማ። ሰዓት ተሐልፎ ወለ ተሐልፎ። ወምን ኮርተ ለዮ። ላለ ብሪ መሀርዋን ትብል ግድት መይሕና። ዛይድ፣ ዛይድ ቀነጠርድ አድሐ ገብአ። ክበል ምገአካቱ። ያ ዱሚ ነስከብ ግልጋቤ ከለ ያቀዘጊና። እርድ አድሐ ገብአ፣ እርድ አምዓምላክ ከእምላክ ከሌና ቅናጥ ከሱግ እንደ ግስካ ክዳር ወስጋ ብምጣኑ። ይማ፣ ሕነ ገጠበ ሀዲም ሌና በርግል ፈጣረት ሐሬ ደሐን ኖሽ እንደ ግስካ መጤ ግልክ ደሐን። እተ ዕባደት እንደ ትመዬካቱ፣ እት ክሽቴነት እንደ ትመዬካ ከአደ ኢትሀርሱኑ እስከ ብሕደጉኑ ትብል ህሌካ። ቅናጥ እብላካ ህሌኮ ቅናጥ ያለ ክበል። ሰላም ዐለይኩም። መርሐባ ዳውድ ሑየ፣ መርሐባ፣ መርሐባ ብካ፣ መርሐባ ኮሌኩም፣ ኮሌኩም። ኮሌኩም። አስተርሕ፣ አልሐምዱሊላህ፣ መርሐባ። መስሎ በኪታ። አልሐምዱሊላህ፣ ኮሌኩም። ኮሌኩም ለኢና። ወረመዳን ከፈላ። ረመዳን ማሻአላህ፣ ሸህር ከይር ወበርከት ኢኮን። ዐቢ፣ ዐቢ ሸህር ከይር ወበርከት። ሰኒ፣ አልሐምዱሊላህ። ሸህር ረሐመት ቱ። እሊ ሰክብ ዛይድ ቱ፣ አባዩ ሐመ ገብእ። ሐቴ ሕማም አለቡ ዲብ ሳይም ህሌኮ እንዴ ቤላቱ። ላሊ ክሽቴነት እተ ልትመየ ወአስባሕ ክእነ ሳክበ ለአጣብሐ በሪ ወዴ። ላ ሐውለ ወላ ቁወተ ኢላ ቢላህ። እለ ክሽቴነት ዲብ መዲነትመ ክእነ ልስሮት ታ። ስብሓንላህ። ሕናመ ኬን እተ ዐድነ ለሸባብ ረቢ ልበድለ እግሎም በል ወረቢ ልህደዮም በል። ረቢ ልህደዮም፣ ክሎም ረቢ ልህደዮም በስ። ወሽቁል አለቡ ዛይድ። ሽቅል እጃዛትመ ምን ነስአ ምኑ ሕኔት ዕባደት ዲበ ለሓልፉ ለዋቅቱ። አስበሕ እንዴ ኢልትሰለ ድህር ተዐሬቡ። ስብሓንላህ። እለ በደል ዝህር ተማም። ሕነ ኬን እተ ዐድነ ሐቆ ፈሪድ አስብሕ ስካብ ለአቀብል አለቡ። በዐል ንዋይ እት ንዋዩ፣ በዐል ሐርስ ዲብ ሐርሱ፣ በዐል ድካን እት ድካኑ፣ ክል ኦሮ ዲብ ጋሪቱ ገይስ። ከረ ዛይድ ህዬ እሎም እሎም ትርኤ ህሌካቶም። እጅሀል እንዴ ልትመየው፣ ከአስበሕ እንዴ ኢሰክብ መዬኮ ልብኑነ ወሰክቦ ለአጻብሖ ክእነ ድህር ተዐሬበው። ዛይድ፣ ያ፣ ዛይድ፣ ቅነጽ ያ። እለ ዝህር ትመጠት ምን ትወዴ? አሎ፣ አነ ዮም ሳይም ሌኮ፣ በስ ርሐም ገይስ አርሐካኒ። አለ ዛይድ፣ ዮም መን ሳርሐኒ ቤሌኮ፣ ዮም ምዩ ይሌኮ መለይ። ቤሌከ አለ። ከላስ መጤ፣ ተመርሐበ። መለይ፣ ዝህር ጋብአት ህሌት ግድም፣ ከላስ፣ ዝህር ተለ አቴት ህሌት። ወእንተ ሰቅለ ሳዐት ለሰክብ፣ ሕነ ትርኤነ ህሌከ ምን ዐድ እንደ መጽአና፣ ጋሪትነ እንደ አትመምና እዘ ቤትኩም ማጽአም ህሌን። አረ ረመዳን፣ ረመዳን ባለት ካለስ ገና እል ካምለት ያ። ወረመዳን ምን ሽቅል ይመንዕ ምን ገብእ ሌከ ዛይድ? ስብሓንላህ። ረቢ ልክራ ለሓለት፣ ለሓለቶም ለለትርኤተ። እንክዳፋት እልም ዕያልነ ዳቱ። ባረከ አላሁ ፊሃ። ረቢ ለሀበኩም እተሀይበ ንበራይ። አሚን። ያረ ኢላ አምነ ሕጂ ሔሳሳ ሰኒ ሰእፈ ምስል ምኮ ትበስን ትርእያ ሌከ ማሻአላህ ወትባረከላህ። ያረ ኢለ ንዋይ ከም በዲሩ ይህለ እንዲኮን አምዕል ከም አምጻና እግልከ ሔሳስ። እንቱም ላታት ወዱ ሌኩም ተአመጽእ ሕናቱ እንዲኮን። ስብሓንላህ ማለ ሬካ ሽዒራት እግል ሾርበት ወበርበሬ እሉ አዳለ ዐልኮ። አዜ ረቢ ጃምዕከ ሀለ ኖስከ ፈጅር ምስልካ ትነሱ። ኢቀባኪ ኢቀባኪ ዳፍአት። እንቲ እትሊታት ኢትትዐብ፣ እንቲ ኖስከ ሰዳይት ለትሐዝ እንቲ ማሚ። ኢኮን፣ ኢኮን፣ እንቱም ብዝሕት ተአስትህሎ። ዶል እብ ሔሳስ፣ ዶል እብ እክል፣ ዶል እብ ንዋይ ዲብ መጽኦ ኖስ እንቱም ፈኩም እተ አካን ግና ዐሬቡ ገደሐት ካቱ። አዜ በስ አስተርሕ ሰኒ ትገስል ዐራት ወልከ ዲብ አክር ረስከ ዋጅብ፣ ዋጅብ ትዳፈት። እንደ ወዴነ እግልኪ። አህለን፣ አህለን፣ ሰላም ዐለይኩም። መርሐባ፣ መርሐባ። መርሐባ ቢከ። ብኼር። ሰላመት ነው። አልሐምዱሊላህ። አድሁይ ሰላም። ኩሉ አማን። ወላሂ ሚ ቱ ዮመተ፣ ያኒ፣ እት ደማንከ ወእት ደገለብከ፣ ያኒ፣ ሸነጠሉ ምን ጻወርከ ለክዳር እትከ ሕኩመ አለ ወህሌኒ። እሊ ረመዳን ሐቆ መጽኤነ፣ በስ ለአትቃደዮት እየጋን ሀለ። እም ዕያል መስኪነት ምስል ሶማ፣ እሊ ሽቁለ ከሺነት ሌከ በስ ኩሉ ረእሱ ገባይ ከልአየ። ገባይ ከልአየ። ያረይ ሰኒ ወዴከ። እላመ በስ ለልአምረ ለአምረ ክሚት። ሐር ህዬ ከረ እንተ ወለመስሉኩም ያኒ ሰብ ደካኪን እንቱም ኢኮን? ሐዳር፣ ሚ ቤልከ? ያኒ አነ በስ ሚ እብል ህሌኮ መስለከ፣ ያኒ ሰብ ደካኪን ለርያል ኮፈ ክምሰል ለእተ ሰበት ተአምሮ፣ እተ አፍገሮቱመ በስ ያኒ ሰኒ ድጉጋም እንቱም ቤለው ክቤ። ሐዳር፣ እግል ተአምረ ግሩሽ ለፈትየ ትፈቴ፣ ወተብዚር ህዬ ረቢ ኢፈትዩ አዳም። ሐራም ትኖስ፣ ሐራም። ዮም ህዬ በስ ጠፈተ ህሌከ ማሻላ። እተ ላተ ባረከላ ፊክ ሰነ ህሌከ ክሜት፣ ሰነ ህሌከ ይበ። መላይ ስምዐኒ። እሉ ሱቅ ኮፎ ከይድ ሀለ ክሜት። እሊ በዳይዕ ለዲበ ረመዳን ለአትሐዜ። ኩሉ ሰመ ሰቀልኩሙ በስ ዐረዮት እቡ አቤነ ስብሓን አለ ቃድር። አሃ፣ እሊ ናይ ሰበ ጅምለት ቱ። እብ ቃሊ ለሂቡና ሰበት ሀለው እንዲኮን፣ በለት ኢኮን። እብ ቃሊ? ላ ሐውለ ወላ ቅወተ ኢለ ብለ፣ ስብሓንአላህ። ከስምዐኒ መለይ፣ እንቱም ያኒ እለ ብዳዐት ለእተ ረመዳን ለትቀሌ፣ እግልሚ በዲር ያኒ ረመዳን በድሩ እት እንቱ ወረኪሰት እት እንተ ኢትዛበወ ክሜል። እግል ንዛበየ ኢንቀድርኒ። ረመዳን ክለ ወሬሕ ታርፉ ዲብ እንቱ፣ ለብዳዐት ኮል ለለሐብዕዋ። ወሐሬ ብዳዐት ሀቡና ቤልካሆም ምን ገብእ፣ አትማምና ሐረ ከማ አምጻነ እግል ነህበኩም ቱ ልብሉና። ወብዳዐት ከምሰል መጽአቶም፣ ተለፉን ወደ ዲብና፣ ከብዳዐት ማጠት ህሌት ንዑ ንስዋ፣ ላኪን ሽውያ ስዕር ውስክት ህሌት ልብሉና። ከእብ ስዕር ቃሊ ሐቆ ዛቤና፣ ሕናመ እብ ስዕር ቃሊ ነዘቤ ዲብኩም። በስ! ላ ሐውለ ወላ ቅወተ ኢለ ብላሂ ልዓዚም። ስብሓንአላህ ቃድር። ያው እለ አዳም ኢወዴ አለቡ። ክእሊ ሸህር እሊ ሸህር ረሕመት ወበርከት ወኼር እት እንቱ፣ ገሌሆም ዝኑብ ራፍዕ ቱ ኢትብለኒ። አደ ስምዐኒ ክሜል። አነ ወእንተ ሐው ሕነ ኢኮን፣ አነሲሐ ልለህ። እለ ብዳዐት ለበዲር ረመዳን እንዴ ኢልአቴ፣ ረኪሰት እት እንተ ለዙቡያ፣ እበ ስዕረ ለረኪስ እቡ አዝብያ። ረብ ልዓለሚን እንሻአላ እተ መክሰብ ለረኪስ እቱ በርከት ወደእከ በስ። ባረከለ ፊከ፣ ባረከለ ፊከ። አነ ርኤከ ከመ እግለ ትብል ህሌከ ወዴ። ላኪን ሐዳር እሎም ሰቢዕ ወዕሽረ ኩል ርእሱ አምሮም ኢሌከ ከግነ ተታገሌከ። መ ብከ እቶም ህቶም፣ መ ብከ እቶም ክሜል። ኦሮትከ ያዕኒ ፋንጉሕ ፈጅር ሕፍረቱ በኑቱ ለለአትየ። አደ ስብሓን አለ ቃድር እለ እድንየ ፋንየት። ምን ረመዳን አንበተ ያዕኒ ከም እሎም እሎም ሳርሐነ ከሌነ ሕነ እስከ ለአክረ። ከም እሎም፣ ዲመ ነብር ወጅሁቱ። አዋዕ ነፍሰክ ያዕኒ እሊ ሰብ እሊ ወሰከ እንደ ትቤ ትወስክ። ከምሰሉ ኢኮን ሐዳር፣ እንተ እሎም ሽቅሎም አምሩ ኢሌካን ኩሉ ርእሱ። ሚቱ ያዕኒ፣ ሐቆ ረኪስ አዝቤከ ብዳዐትና ለአትባከሰ ልብሉከ? ላ፣ ላ። ምን ተሐቶም ተአዘበሌከ ሐቆ አመረው፣ ለከምያትከ ሕድት ገአት ምን ገብእ፣ እስክ ተአዘብያ ልትጸበሩከ። ወከምያትከ ዐባይ ገብአት ምን ገብእ፣ ዘባይን ልልእኮ ዲብከ። ወኩለ ለብዳዐትከ ግራሆም ለአደቡራ፣ ወቃሊ ለአዘብዋ፣ ወመክሰቦም ለወዱ ዲበ። እሊ ቱ ሽቅሎም። ስብሓንአላህ፣ ስብሓንአላህ፣ ስብሓንአላህ። ያ ረቢ ኖስከ ህሌከ ያዕኒ ኤማን ወተቅወ ተሀበነ። እሊ ሺ ኢኮን ለትጃር ኮት ከይደሌ፣ እለ አዳም ኮ ከይደለ። እለ ድንየ ዳይመት ኢኮን ወክሜል። አደ ስምዐኒ፣ እንቱም በስ ያዕኒ ረቢ ፍርሁ፣ እተቁላህ፣ እተቁላህ ያ ክሜል፣ እተቁላህ። መዓል በኪት ከመ ደሐን ወዐሊ የዜ። መርሐባ ቢበ፣ መርሐባ። አጀር እምቤ። አጥርስ ቤከ ቡለ ጀናቢን ገድም። መለ አነ ሼኮ ሱግ ዮም ርኤካ መረ ዋሕድ እስትቅሩብ ህሌኩ። ለናስ ርኤከው? ሹ ናስ? ያኸ ለናስ ክብደ መጥዐም እንደ አተ ያኸ በለ ዐለ። እንተ ያኸ እሊ ትብል ህሌከ። ያኸ እመት ብዝሕት ህሌት ያኸ እትሊ መጣዒም እንደ እዛገበት ያኸ ትከብጥ ትውዕል ወትሸቄ ያ። ያኸ ስምዐኒ ሼኮ ሱግ። እሊ እናስ ዐበ ዐሌከ ለረመዳን ምድር ኮፈ በለ። አነ እተ ብልዓተ አስተቅርብ የሌኮ። ያኸ ለዕጭፋረት ለዕጭፉር ዐለ ርኤካው ክምሰል ወነን ነዊ ጻብጥ። ያኸ እሊ እንደ ሰወርካው ቲክቶክ ከርዩ ለሱረ ሕልወ ትፈግር ያ። አደል ርኤከ ያ ሼኮ ሱግ። ምሰ ጠዋል ሳይም ልትመሰል ወዲበ ቤት መጦ ለእሲት ተዕባን ሀሌኮ ለጀኒት ኢልርበሹነ ዐሌከ ለጊ። ኬን ንድዮም ምን የልብል። ያክ እንተ እሊ ኦሮ ርኤከ ያክ፣ ያክ ብዝሓም ሀለው ያክ፣ ክነ ከብጦ ልውዕሎ ሙሴ ቤት ክምሰል መጽአው ግላዕት ክርበት ገብእቶም ይሴምካ ይሰሌካ ወሊታት። አበሰ ያክ ስብሓንላ ዳም በስ ረቢ እት ኼር ልህደ። ሰላም ዐለይኩም። አህለን፣ አህለን። ወዐለይኩም ሰላም። ሽኩር አልሓል አኽባረክ? ሾሚ። ጃማ። ሚ ደሓን እንሻላ። ክሹ የስትቅሩባም መስሎ ደሓን። ያክ አትስቅራብ ተዓጃይብ ትብለከ ሌከ። ዛት አነ። እስከ አዳም ደሓን አዳም አድመ ምኑ። ረቢ ልርኤና ሀላ፣ እነ ቤለ ረቢ ይፈሪ። ያው እሱ ናስ ብታገው ሌኩም። ያኸ ኦሮ ናስ እትሊ መጣብለ ሐለፍከ ዲበ ጅወ ዲቡ ባክ ከሺነት እንዴ ዐጭፈረ ሬከው ከብጥ ዐለ ያኸ ወዱንያ ረመዳን ስብሓንላህ። ዚዝ። ዚዝ ለብላል። ከጃማ አንቱም ተሐዙ ምኑ። እሊ ናስ መምክን ማዕዙር ገብእ፣ መሳፍር ገብእ፣ ሕሙም ገብእ። ምደል ያኸ መሳፍር ኢኮን ወሕሙም ኢኮን። ስዒድ በላ ጣሑነት ያኸ ለሕማም አለቡ ሐተ አለቡ ብላከለ። አይዋ። ያ ጀማዐት አልኬር በስ እለ እመት በስ ኤማነት ሳለባ ስብሓንላህ። ያኸ እሎም ከብጠ ልውዕሎ ጠዋሊ ምሰ ዲብ ቤት ለክመት ወዱ ጠዋሊ ይሴምከ ወሊታት እንደልቦ ስብሓንላህ ያኸ። ያኸ ምሽ ይሴምኩም። እሊ ሰላት አስቦ አተ ምስግድ ይሰሌኩም እንደ ቤለ ለአጀኒት እሊ ጅልፈት ወደ ቤለ። ያ ሸባብ፣ እዘ በስ ሕዱድኩም እትዐደው ህሌኩም። ያኸ እድንያ ረመዳን ያ ጀማዐ ሳይማም ህሌኩም ያኸ። ስብሓንላህ ረቢ ልሳምሐና አስተግፍሩላህ ተውበል ዐዚም። አማኑቱ ሃሽም ያ። ያኸ ዛይድ ባሪ ካውዛቱ እንተ ያ ጀማዐ በስ ዘ ስምዑኒ። አወል ስያም ምን ነብረ ወምን ማይ ኢኮን ለሰይም። አቤት። ኩሉ ጀዋርሕካት ለሰይም፣ ዕንታትከ ሰይም፣ አፉከ ሰይም፣ ወእዘንከ ሰይም። ያኒ ኩሉት ለሰይም። አይ። እዘ እንትም ነፈር ባልዓ ወሰተ ትብላ አልኩም። እንትም ላኪን ስጋው ትባልዓ አልኩም። ወሕሜት የነ ሐራም ተ ያ ጀማዐ ሶምኩም እሉ ኢትጅርሖን። እዘ ትሰምዑኒ እለይኩም። እሊ ነፈር እሊ ሚ ቱ ዕዝሩ ኖሱ ለአምሮ መሐስባይ ረቢ ቱ። አቤት፣ እዘ አቤት። ጀማዐ ንሕነ ሀብነ ስያም ለኒደ ወለ ቀድየት ለእግለ ላኪኩነ ድየን እት ዐለይኩም አለ። ሰላም አንካት። አስተግፍርላህ፣ አስተግፍርላህ። ወላሂ በስ ስብሓንላህ ረቢ ልሳምሐና፣ ረቢ ሳምሐና ያኸ፣ ረቢ ለአቅፍር ግነ ስብሓንላህ በስ። አያ፣ ስል ሚት ዕዝሩ እንደ እንደለ ሀጸፍናው እግሉመ ያኸ፣ ሀጽፈ እንደምብል። አዘ ይኸው፣ እዞም ምኑ በስ። እተ መውዱዕና ንግባ። አይዋ። ምትወዱ መስለኩም? አይዋ። ለመውዱዕ ለአሎም ብልዓልና። السلام عليكم يا دبيت ميري. مرحبا عليكم والسلام. مرحبا بكم، مرحبا، مرحبا بسلمى. مرحبا، مرحبا. ወሚ ለግን እንተ ኦክል ትሐዘዘ ደሐን በሊ። ሓጀት ብሩድ ገብእ ሳዲት እሌ። አበ ሓጀት ብሩድ ማለ ከርከደ ሰቴኩም። አሃ። ላጀት እንደ አፍገርኩ። ወለ ሕልቅሜ ግፍል ቤለ። አረ ርግበ፣ አረ ርግበ፣ መሰል ተሀበት ምንኪ። ከላስ ግድም ሐታ ናይ ንጊስ ለቤቼ በና ሓርቀት አሌኮ ፍትሕቲ እለ ግል ሀበክ መጸኮ። እለ ሚቱ? እለ ሕሻተ አብሬቱ። አብራሂም ናይ መጽኤኪ? አላ ሐልቶ። አብ ዕያል ሕጽበት ሰኔ ሌተ አሚረ ማሚ። አማም። ከርከደ ኢትበሊ፣ ከአብረ ኢትበሊ፣ ወተመር ናይ ከሰላ፣ ዘንቢል ለክልኦት እዘኑ ርኤኪዩ፣ እሉ እንደ መልአት ሀድየት ናይ ረመዳን ንትበ፣ እሉ ነደአት እተበኪ። ማሻአላ፣ ብዝሕት ትካፍል። አሚን። ወንቲመ ረቢ ለህበኪ። አሚን፣ ኢንሻአላ፣ አሚን። ላኪን በስ ሕና አብረ ኢንሰቴ። ዐሲር ትልግሎም። የቡ፣ የቡ፣ ሐልቶ የአመልክ ለአብረ እግል ዓፍየት ሰኒት ቤሉ። እለ ዐሳይር እታት ላቱ፣ ኬን በሊ ምኪ። ሐረ ጥዑም ተአወል ጠምጡሙ። ወኢንሻአላ ህይ አብዬ ክሜል ፈቲ ገብእ። የበ አቡክ ክሜል ህዬ አምበል ከርከደ ሓጃት ብዕደት ቅርብ ኢለብል። እላቱ፣ አረ ግድም ግስካና ግስኮ ደሐን አምስእዬ። ጸንሒ፣ ጸንሒ። አባይኪ ሊግስ፣ አዘ ጸንሒኒ፣ ሰምቡሰት ዋድየት ህሌኮ፣ ሰምቡሰ ግለበኪ። ኢኮ፣ ኢኮ፣ ሰምቡሰታት ዲቡ ኢትትሀለግ እግልከ አናመ ዋድየት ህሌኮ ዮም ላቱ። ሰምቡሰ ናይከ እምበል እብ ስጋ ተአምራ። ለናዬ ላኪን እብ ዓሰ ዋድየት አና፣ ጥዕም ክም አበልኪ ኩሉ ረእሲ ተሐድግያ። ያ ሰላም፣ ዓሳ ወድ በሐር። ዓሳ ጥዑም ተሓልተ። ከላሽ ፈጊኒ ወደግሊ ጊስ ፈጊኒ፣ ፈጊኒ። ሰኒ። መርሐባ፣ መርሐባ፣ ያ ረቢ፣ ኢንሻአላ፣ ብዙሕ፣ ብዙሕ ጽበጥ፣ ኢንሻአላ፣ ሐልቶ። እንቱ ሐልቸ ጁከት የኒ፣ አክለ ብሓጀት መጽኦኮክን ሓጀት እንደ ተሀይባኒ፣ እላ እላክን ተሓልቶ። እለ ዓዳትና ወሰዋልፍናቱ፣ ሐረ ህይ ግራብ ብራቁ ኢለቀብል። እሊ ሸሀር ረሕመት ኢኮን ሰልማ፣ እንቲ በስ ደዓ ውደይ እግለ። ሸሀር ረሕመት ሰበት ሀይብ ወሀይቡከ። አሚን፣ አሚን፣ በስ አሚን። አጅር ወሰዋብ ሊደዩ እግልነ። አሚን፣ አሚን። ከላስ ግድም ግስኮ አላ። ደዓ ውደይ። ደሐን አምስዬ፣ ደሐን አምስዬ፣ ግስኮ። ደሐን አምስዬ። አሎ። መርሐባ። ከም ከምከ ግድም ዐድ ሰላም በሎም ኢንሻአላ፣ ወዒድ ምስለ ተዒድ ገብእ ኢንሻአላ። ኢንሻአላ ግድም ህለይ አነ ሰነትከ ሰነትከ መጸኩ። ዮም ዓመት ከደ እንተ መጽአነ ምስልነ ዐይድ። በስ አማንካ ተ ዓመት ግልም ጠኩም ትለም። አይ። ሰኒ ህሌከ። ሓልካ ሰነት ሰነት ዲብ መጣነ ኖሱ ከላስ ተዕባ። ዮም ዓመት ካልዒት ጠዋል ጊስ ከዐድ ሓልከ ሎም ተዓይድ ከምጠ። ጠዋል፣ ጠዋል እግል ጊሶም። ኢንሻአላህ። ሐለ ዳነ መውዱዕ አለ እግል የብለ ምሽዌረት ሀሌት እግልዬ ዲበ እግል ጊስቱ። ኸላስ፣ ሰላም መርሐባ፣ በሎም እግል መርሐባ፣ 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 መርሐባ። ዛይድ። አሃ። ና ሐዴካ ዘይኮን በአካቱ። አይ። ስምዐኒ ዛይድ። አሃ። እለ ሓልከ እደ ገይስ ሀለ። ወለ ግሩሽ ና ዘካት አልፈጥር ምኑ ኢነአትርፈ አደ ምስሉ እግል ንንጠር አስሀበኒ። ደሐን አደ አነ ግሩሽ አለቡ ገበየኒ፣ መላኪን ደሐን እተ ዐድ ልጊስ ሐረ ነትዐደዩ። ኢኮን፣ ኢኮን፣ ሐንከ ሐቆ ተርፈት በስ ተርፈት። ከነ አደ አለቡ ገበየኒ እብለክ ህሌ። ሄ፣ ወለ ጂብ ከም ብዲ። ግሩሽ ኢኮን ለከ ጂብከ። ሸንን እንዴ? እንኪ ደሐን እለ እብዩ፣ ደሐን እለ። ሄ። ከመት ሚ እግል ትግበለ ዘካት ናየ ወናይካ ተ ማሚ። ወስክ እተ ምጋት። ከነ ለምእት ሀሌት የማ ቀረጥ ብዕድ ሀለ እግል የግል አግዳህ። ከላስ ለ80 ብለስ ዲብ የለ ምን ገብእ። እግል ኬር አዳም ወስክ እንዴ ኢኮን ሕልብዬ። ምን ኬር ኢለናቅስ ድራርያ። ስምዒኒ ትምኔት ሕቼ። እለ ሐልቻ ሐሊመ መስኪነ። ምን እግረ ሰብረት ከዕራ ጸብጠት ሐቴ ዶል ሌጠ ገንሐናሀ። አዜ ፈጅር አፎ ምስል ኢነዐድዳ? አዜ ህግየ ዐባይ አምጸኪ። ሐልቼ ሐሊመ ምን ዐራት ጸብጠት አባያ ጎንሕታይ አነ ምስል እንገይሰ። ወላሂ ረቢ ለአቅፍርና እንዲኮ ትምኔት ሕቼ። ስለተ አርሓም ላተ ግንሐተ ዋጅብ ቱ። እብ አሽቃል እድንየ ላኪን ዐረዮተ ቤነ። ወብዛት ዲብ እሊ ሸሀር ረመዳን ዋጅብ ቱ። እግልነ ህዬ አጅር ወሰዋብ ገብእ እግልነ። ከላስ ፈጅር አና ሳልመ እንደ ጸበጥኮ እግል እምጸኪ ቱ። ወእባነ እንደ እግለ ገንሐና እግለ መልህያትነ መርየም ወዓሻ ሰላም እምብለን ክም መጽእ። ባረከለ ፊኪ ጁከት ሕቼ፣ ክል ዶል ዕውትት እንቲ። ዕውትት እንቲ ትምኔት ሕቼ ኖስኪመ። አዜ እግል ሳልመ እተስል ዲባ እግልና ክነስእላ። ከላስ አፈ ተለፎን ኢንተስል ዲባ። አይወ፣ እንደ አመረት እግል ትትመየ ሕልብዬ። ከላስ እንሰር እንደ ህሌነ ነተስል ዲባ። እተስል ሕልብዬ። ሐይሱ ኖሱ። ሀሎ ሰልመ፣ ሰኒ ውዕለት። መርሐበ፣ መርሐበ ብኪ ሐልቼ ትምኔት፣ ሰኒ ውዕለት። አልሐምድላህ፣ ክፎ ወዐልኪ? መርሐበ ብኪ፣ አልሐምድልላህ፣ አልሐምድልላህ። አልሐምድላህ። ስምዒኒ ሰልመ። አይወ። ፈጅር አነ ውጁከት እስክ ሐልቼ ሐሊመ እግል ንብጻሕ። ወእንቲመ ምስልነ እግል ቲጊሲ እንዴ ዳሌኪ እግል ትጽንሒነ። ወእባነ ህዬ እግል አክለ ዓሻ ወመርየም እንደሌ። አላ፣ ሱብሓነላህ። ወለ ኢተአምኒኒ ሐልቼ ትምኔት፣ ማሌ ምሴ ዶለ ፈጠረት ብለኪ ዝክርተ ዐልኮ። ሰኔት ትዘከረኪ። እንሻላ፣ እንሻላ። ወሰዓት ከም ተዳሌኮ እግል ጽንሐክን? ከከላስ፣ ጁከት እንዴ ትትበገስ፣ እግል ትምጸኪቱ እንዴ ዳሌኪ ጽንሕያ። ኮይስ? ኼር ትግበእ ዲበ፣ ኼር ትግበእ ዲበ። የላ መዓ ሰላመ በጋ። የላ መዓ ሰላመ፣ ደሐን ወዐለ። መርሐባ። ከላስ አሰአልናሀ፣ እንዴ ዳሌት ትጽንሐኪቱ። ረቢ ልሳምሐነ እንዴ ኢኮን፣ ተአከርና ምነ። እንቲ ተሐይሲ ዛቱ። ሐተ ወክድ ጋይሰተ እንቲ። አነ ላኪን ምን ለምዕል ዕያደት ለጌስክዋ ሐቆሃ ይርኤክዋኒ። ክልናመ ሐቴ ሕነ። ሐልቼ ሐሊመ እዴሀ ኢኮን፣ ቤጽሓይት ወጸጋይት። ክለ ሐልቼ ሐሊመ አዳመን ወክትፈተን ኢለቀላኒ። ተረክቦ ናየን። ከግድም ክማላት በሀልነ ሕልብዬ። አየ። አዜ ደሐን ወዐሊ ግስኮ። መርሐባ፣ ደሐን ወዐሊ፣ ደሐን ወዐሊ። መርሐባ። ሰአለከ ዳውድ። ረመዳን በር ለሐይስ ምን ረመዳን መዲነት። ያ፣ ሚ ትብል ህሌከ ክቤር፣ ስብሓንላህ ቃድር። እሱል ኩሉ ልብከ። ረመዳን በር ያኸ ኩሉ ረእሱ ልትዓደሎ ለቡ ብለከ እሊ። ያው፣ ክል ኦሮ ረመዳን ምድሩ ለዐጅቡ። ላኪን ክመ ሐዳር ለቤለያ፣ ረመዳን በር ይሀው በስ ሰኒቱ። አቢ፣ በስ። አቢ። ደሐን፣ ደሐን፣ ስምዐኒ። እንተ በር ተአምሩ። ከይን ታጋህነ። ሐዳር፣ ረመዳን በር ከፈ ሰኒቱ ትብለና ህሌክ። አነ ልእበ እቤለ ክሜል። ልእበ እቤለ ወለ አዳም ኩሉ ያኒ ማሻላ ወትባረካላ ያኒ አርሓም ቱ። ወሐረ ሄኒ ያኒ ርዝቅ ንዋዮም ወግርሆም ማሻላ ወትባረካላ ምሉእ ቱ። ከራክቦም ወመስኪኖም ኩሎም እተ ሐረት ምስል እንደ ትጃመዐው፣ ምስል ለአፋጥሮ ወምስል ልትወነሶ ወለአትማሱ። ማሻአላህ። ስብሓንላህ ቃድር። ክነ ከምሰልነ በገ ባብከ እንደ ደበከ አፍጠሮት አለቡ። ማፊ፣ ማፊ፣ ያው፣ ማፊ። ያው ግድም እንደ አትሃጌኩም፣ አደም ሰብ መዲነት ኢተትብእሱነ። እሊ ሰብ መዲነት፣ ህቶም ቶም ማሚ ማሻአላህ ወትባረከላህ፣ ኬሮም ወበረከቶም፣ ሀዳያቶም ወዘካቶም፣ አምዕል ከም መጽአነ። ወእንሰር ዶሎም መጽእ፣ ለነአምሩ ወኢነአምሩ። አይዋ። ትፈደል፣ ከተም በል፣ ምስልነ አፍጥር እት ልብሎ ከልትካረፉነ። ህተ ተሰነ ህሌከ፣ ደሕነ ሕነ ያኒ ሰብ መዲነት ወሕራም ቶም እምብል ይህሌነ። ላኪን በስ እሊ ለረመዳን እተ በር፣ ኩሉ ረእሱ መስሎ አለቡ ወለትዓደሎ አለቡ እብል ህሌኮ አነ። አላ፣ ሰኒ ሌክ ሐዳር። አትፋቀድክን ኖሱ። አነ ሰነት ሐተት ረመዳን፣ እብሊ ጋሽ በርከ ጋይስ ዐልኩ። ወዲቡ ክለ ሰለስ ዮም ሶምኮ። እሊ ሸዐብ እግል ትብል ሌከ፣ ለፈጠጠቱ ዲበ ሻርዕ እንደ ፈግራበ፣ አርሕቦ፣ ብልዖ፣ ስተው፣ አፍጥሮ፣ አፉኩም ፍትሐ ልብል፣ ገበይ ከልኤነ በስ። ገበይ ከለከ፣ ገበይ ከለከ ያረይ፣ በርከ ሰኒ ሰብ ውጁህ ምስሎ፣ ውጁህ ምስሎ ቤለከ ተማማነ። ሐሬ ጀማዐት አልኬር እሉ ለላሊ ዶለ ስሑር። ስሑረክ ያ ሳይም፣ ወሕድ አዳይም፣ ስሑረክ ያ ናይም እት ልብል ወከበሮሁ እብ ጀማጅም፣ ለአዳም ለለሀርስ ወይሀው፣ ለፋዕለ ኼር፣ ለሶቱ ዶል ሰሜዕ፣ ለነፍስከ ከፎ ትትረያሕ ተመስል ዳውድ፣ ከፎ ትትረያሕ መስለከ። አማንካት ወላሂ፣ ወጋግብ አበሉ ናይነ ህዬ፣ እሊ ሞባይላት በንቃለ። ሳዖታት ናይ ሞባይል። የው፣ የው፣ የው። አነ ማለት ሀረገእኩ ወእግለ ስለኩም። ለሞባይልዬ መነበህ መለኩ ከሰከብኮ። አነ እሰክብ ወሞባይልዬ እንዴ ኢነቅም እዛን ሰምዐነ ያም። ትብል መለይ። ባው። ሞባይል ሊሊ ደምቴኒ ትብል። ሚ ቱ ቱ ሳምት ገብእ ጋብእ ዐለ። ኮን ኢኮን። አነ ርኤካ። AM እንደ ሐዜ፣ PM መለኩ ክቡል። እንተ ኖስከ እጅሌከው ዲኮ ሞባይል ኖሱ ያኒ ሳልሕ አምስሎ። PM و PM ጠብዓን እንቱም ሰብ መዲነት እግያኩም እላ። ስብሓን አላህ። ወሐረ ያ ጀማዐት አልኬር፣ ያኒ ስብሓን አላህ፣ እሊ ያኒ ስሑረክ ያ ሳይም እት ልብል ለልሀርስ። ስብሓን አላህ፣ ያኒ ህቱ ኖሱ ዳውድ ሕውዬ፣ እግል ርሑ ያኒ ለስሑር መልክ ኢገብእ። ላኪን ፋዕል አልኬር ቱ ወረቢ እንሻላ ያኒ ፋንጎሕ አጅር ለሀቦ። ወአክረት ሰኔት። አቢ፣ አቢ፣ አቢ። ሊላሂ ተዓላ። ሊላሂ ተዓላ። ረቢ ሀበዩ። ረቢ አጅር ሊደዮ። አሚን። አጅር ሊደዮ። ኢንሻአላህ። ሚዛን ሐሰናቱ ልበ። ሚዛን ሐሰናቱ ኢንሻአላህ። ያው ገድም ሕና ዘሑድ ሀጀር ይምበ ፈጠራትመ በስ ሓድራትመ ህሌት። አይዋ። ኒጊስ ልትበገስ መስለኒ። ዳውድ፣ ዳውድ ዮም በስ ፈጠረት ምስልየት። ላ፣ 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 ኢኮን፣ ኢኮን፣ ወክሜል ዳውድ ዮም በስ ፈጠረቱ ምስልየት ተመለይ። ፈጠረቱ ምስልየት። አበደን፣ አበደን፣ አበደን ሐዳር። እንተ አወል ጋሻከ ብዝሓምቱ። ወዳውድ ክል ዶል መጣከ። አደ በስ ዳውድ፣ ቀነጥ፣ ቀነጥ። ላ፣ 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 ኢፋልከ፣ ኢፋልከ ኩሉ ረእሱ ይትገብእ እላ። አነ ኖሱ ስብሓን አላህ ቃድር ሕሱር ሱግ ያለ የኩሉ ረእሱ። ለምጽአት ናይ ዳውድ ክም ሰምዐኮ ክሜል። ምስልየ እግል እለኩሞ እንደ በበት ከሬኮ በስ። ሰላ ዐለ ነቢ። አላሁመ ሰሊ ዐለ ነቢ። አይዋ። ዮም በስ ሕደጉኑ፣ ዮም ፈጠረቼ ላቱም ስዳፍአት ተ በስ። ከፎ ትረክበ ሌከ ዳውድ። እንተ ዳፈት ሕትከ ያኒ ኩል ዶል ተፋጠር ምስላ። አደ ያኒ በስ ያኒ ለአጅር ዮም እና ክሱቦ ጣይሑከ፣ እና ክሱቦ ለአጅር። ስብሓን አላህ። የው፣ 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 ለአዳም አጅር ኩሉ ግኖስ ሐዜ፣ ምን አጅር ይንሐዜ? ላ ኢላሃ ኢለላህ። ዳውድ፣ ዳውድ፣ ምን ትወደ ማትላካ? ሐተ ምሴት ምስል ዳፈት ሕትከ። ወሐተ ምሴት ምስልዬ። ወብክት ረከብከ ምን ገብእ ህዬ፣ ሳልስስ ምሴት ምስል ሐዳር ከም ተፋጥር በርናምጅ ወደይነ። ቅድም ይኸው፣ ቅድም እለ ገብአት ምን ገብእ፣ አይዋ። ያም ሕደጉን ምስል ዳፈት ሕች አፍት። ኢንሻአላህ፣ አቤ። መርሐባ፣ መርሐባ። ዳውድ፣ ዳውድ፣ አዜ ስቅዓት ግድ ይግስማ። አይዋ፣ ፈጅር በስ አስቡሕ ጋሪት እለ ትግልዬ በድሪ ከለስኮ ምን ገብእ በስ ዒረት ዐደን። ኸላስ በጋ፣ ይበድ ካን ምጸኒ፣ ሐፍሽ አለ ምስል ገርገይ። ያ። ክሜል ከፎ ትረክበ ሌከ ስብሓን አላህ ቃድር። እናስ ሶመናይ ዓፉሽ ውሊታት ኢተጻውሮ ኢተትዕቦ ያኺ። ላ፣ ላ፣ ላ። መለይ ዋስቅ አያገይስቱ ለዓፊ። አልሙሂም፣ እስክ ዐድ ለገይሱ። እግለ ግድዓም ወመሳኪን እግሎም ለገብእቱ። ንየት አስኔት ኢኮን ብዝሕመ ኢኮን እንተ። እስታህል ወላሂ፣ እስታህል ያ ክሜል። እንተ ማሻላ ወትባረከላ ዲመ ፋዕል አልኼር እንተ። አደ በስ እለ ገአት ምን ገብእ ሰኒ ወዴከ። ሰኒ አክብድቱ ወሰኒ ጸዐኖ በስ። አክብድቱ በስ፣ አክብድቱ። ሀያ ከመ አቡዬ፣ ሀያ። ዳውድ፣ አሪትነት ኼር ኢንሻአላ። ወዒድ በኪት ወስዒድ ኢንሻአላ። መርሐባ ይባ። መርሐባ ድሁይ ኩሉ ሰልም እቱ። ሰልም እቱ አቡዬ። ማሻአላህ ተባረከላህ። እሊ ሰብ አስመረ ማሻአላህ። ለአጅሐነት እሊ ከሆ በዝሐ። አይ ምን እሊ ኩሉ አጅሐነት እሊ ሱ ትበልዕ። ላላ ሐሬከ ልትበላዕ ምደው። እንቱም እትኬን ማሻአላህ ወተባረከላህ ወለ ፈጠረትኩም ሕድድት ወእግልኩም እተ ንየትኩም ወድዋ። እንሰር ላኪን ለአዳም ለትፈናታቱ፣ ሰሩ ስከር ኢፈቴ ወሰሩ በርበሬ ኢፈቴ ወሰሩመ ቄዋ ኢፈቴ። ከክመ ምራዱ እግል ልርከብ ምነ ትፈናተት ወደ እግሉ ሀቡቱ። በስ እንቱም ክም ምራድ። ሕነ መለኬን እተ ምድርና አወል እብ ተመረት ወማይ አፉነ እንፈቴ። አይወ። ወሐረ ሐቆ ሰላት አከለትነ ወጀበነትነ ወሰለላሁ ወባረክ። ወሰለላሁ ወባረክ። ወላ ዐም ዳውድ እንሰርመ አከለት ህሌት። ወክም ምራድከ ክምሰለ ሐዜከ ትበልዕ እንሰርመ በስ። ያሬ ነበሪትኩም መለይ ምኑ ለበልዐ። በስ ኪለ ብዕል ሰይም መለይ። ወላሂ ባረክ ዐም ዳውድ። ወላሂ መለይ ዳውድ በስ ረቢ ልስተር በል እንዲኮን። ረቢ ልስተር በል እንዲኮን በስ ያኒ እሉ ነበሪቱ እሉ ትረህሌከ በስ ያኒ ምስልየ ወምስልከ ለገይስ ኢኮን። ያኒ ኩሉ ዝዩት ወስከርያቱ ስብሓንላህ። እላቱ ስክር ወጀነት አነ ርሕዬ መለይ ሰኒ ትፈትዩ። ላ፣ ላ ያ ዐም ዳውድ። ሰኒ ሌከ ትዳሬሕ ፈትዩ። ላኪን ዲለ ዕምርኩም ከለስኮር ወዜድ ወሽቤሕ ወጬወት በስ እግል ልብዘሕ አለቡኒ። መለይ ዳውድ፣ ስምዐኒ መለይ። እንተ አወል በስ ሌህ ዐሲርዬ ትርእዮ ህሌከ፣ ምኑ ስተ ስከር ሐበት አለቡ። ዓፍየትነ ምን ለዐል ኩሉ ተ መለይ። ወሐሬ ህዬ ብዛት እሊ ዝዩት ወለ ስከርያት፣ እሊ ዕምር ናዬ ወናይከ ዲቡ ለሀለ አዳም በስ እግል ልትጀነቡ ቡ። መለይ፣ አዜ ለዝዩት ክም ቤልከ ፈቀድ። ለዝዩት ዛቱ አነ ለምዕደቼ ወለ ኢትቀድሩ። ዐዶቱ ማሚ። አይወ። ላኪን ለነበሪትነ ኩሉ መለይ ሕነ ስከር ቱ በስ። ወሐሬ ስከር እምበለ እተ ዐሲር ወእተ ፍጃነ ቡን እተ እንዴ ረከብናሁ። ወላሂ በዐል ዐጋም ተ። ስብሓን አላህ ቃድር። ወላሂ እንተ ለስከር ዐዶቱ ቱ እብለከ ኮጡ ጣባጦቶ ዲከ ዳውድ። ወለ እተ ቡን ወእተ ዐሲር እብለከ። እብ ሑድ እግል ለህለ ቡ ወምን ኢለህሌመ ሄኒ በስ ሰኒ ቱ። ወብዛት እሊ ሕነ እብለከ እሊ፣ እሊ ስከር ወለ ዜት ምን ንጀነቦ በስ ፈን ሰኒ ቱ። ሐዲግ ላቱ ኢትግበእ። ሐዲግ ላቱ ኢትግበእ። ሐዲግ ላቱ ይህለ። ያ ጀማዐት አልኬር ያ ከላ ዐም ዳውድ እዞም ምነ ላትናያተ ምነ ልብላዕ ልጥዓም ወልብላዕ እግልኩም ያ አኺ። ከሉ ፊ ሓል። ወላሂ ያ ጀማዐ በስ ለስከር ዲ ዐሲር ሌጠ ሀለ ዲብ ኩል ነበሪት ሀለ ወለ ፈና በስ። ከእሊ ነበሪት ኩሉ ብስከር ሸቁይ ህለ በለ። በስ እሊ ነበሪት። አዜ እግል መሰል ርኢነ ምን ገብእ ያ ጀማዐ፣ አነ ኖስ ዕምር እበ ኢከስስ። ኩሉ ለአዳም ያኒ ምን ስከር ወምን ጬወት ወዜድ ወሽቤሕ እግል ልደገብ። አዜ እግል መሰል ርኢነ ምን ገብእ ረኡ ነብረ ሐንቴነ። እሊ ልጌማት ስከር እቡ ሽቁይ። ስከር። አይወ። ወለሳምቡሰ ከማን እብ ፊኖ ወዜድ እቡ ሽቁይ። አይወ። ወለዐሲር ስከር ምኑ ምሉእ። ሐተ ለሾርበት ከማን ዲብ ገሌ አካናት እብ ሐሊብ ሸቀዋ ምገ ስከር ወደ ዲበ። ስከር ወደ። አዜ ኩሉ ስከር ቱ ያኒ። ያ አኺ ሃሽም እንታይ ምን ገብአከ ያ? እሊ ነብረ ቀደሜነ ኩሉ ስከር እብ ስከር ወዴከ። ወስከር ሄኒ እተ ውሕደ ምኑ ብኩም ትብለና ሌከ። አዜ እብ ሕጭር ለቤለ በስ ኢተአፍጥሮን ትብል ሌከ ያ። ያ ሼክ እሱ ገ ተክል ሰነ ክሉስ ይሌኮኒ። አነ እብል ሌኮ ጀማዐ። ያ ከም እለ ኩባያት ዶል ዘብጥ ዲብከ ብለክ ሌኮ ምን ዐሲር። ከም እለ ሐቆ ወስክተ፣ ከም እነ ሳምቡሰ፣ ከም እነ ተመር፣ ከም እነ ሾርበት፣ ኩሉ ስከር እንተ ጃምዐ፣ ዮም ምሴ ሌጠ ትብነ ስከር ይቀባል። ተመር ዘባቴ ጠላ። ወዜድመ ረሳኩም ይኮን ዜድመ በስ ያኒ ትብን ገብእ። ወለ፣ አዜ ህጃ ዐባይ። ሕነ ኬን እተ ምድርነ ለባስተ እብ ስከር። እብ ስከር። ወለአከለት እብ ስከር። ላ ኢላሀ ኢለላህ። ወለቡን ከማ ለይቀበ ከብ ስከር ተነሰት። እለ ምን ገብእ መለይ ሕና እት ምሴት ርብዕ ኪሎ ምን ስከር እንበልዕ እንዴ። ወዝያደ ዐምደው ዝያደ ከማን። ኪሎ ብሰር ኪሎ። በለ ቡነ ስክ ሕመሸክ ያደ ሰከክር በሰ ጀላፍፈት። አደ ተዲ ተዲ እንተ ዳውድ። ኦሮት ከበስ ያኒ ክም ዕምሩ ወዓፍየቱ ቱ። ተማም እሊ ከማን። ሐረ እንቱም ኬን ያኒ ተመር። ዶል አሰር ጠሊት። ወዶል አሰር ነዊት። ወዶል አሰር ወአት። ወዶል አሰር እጋል ለዐል ወተሐት ትብሎ ያኒ ሰበት ከድሞ ዳውድ። ሐተ ይወዴኩም እቡቱ ለመደረቱ ለትሽዕሮ እበ ይህሌኩም። እቡ እንዲኮን ስከር ሰነ ዐዶቱ። ሰነ አዴኮ መለይ እንደ ይትረሳዕ ምንከ። እንደ ይትረሳዕ ስምዐኒ ሼኮ ሱግ። አደ ለዘካት ናይለ ዒድ አልፈጥር። ተማም ህሌከ ማሚ። ምን አቡከ ዳውድ ግሊ ትትረፍ በስ መጥአና በ። ምን አቡከ ዳውድ ግን አትረፋ ለምነ። ዘካት አልፈጥር? አይዋ፣ አነ እንሰር አስመረ እግል ሀብቱ እንሰር። ኩሉ ጃእዝቱ ጣይ አቡከ ጃእዝቱ። ላኪን ግት አምሮ ለሀለ እግልከ አውለ ብልአርሓም ቱ። ህተይኮ ዳውድ። አውለ ብልአርሓም። ያው፣ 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 አነ ነፈር ዓዝም ያለ ፈጠረ ስብሓን አላህ ራናት ወደ ዲብ ያለ እግል ይጊስ። ላ፣ ላ፣ ካን ግት ይጊስ፣ ስብሓን አላህ፣ ቀጥሪ ያለ ምን ዛንቱ ማም ዛን ሙተርፈ ተታ ዲብ ከላን ግት አፍጠር ዲብ ከላይ። ቀርበ፣ ገሰት፣ ገሰት፣ ቀርበ፣ ገሰት አይቡከ ስብሓን አላህ። ቀርበ። ላ፣ ላ፣ ከሌ ኮላ ዲ። ሰኒ፣ ሰኒ፣ ለናየ እግል ሀቦታት ሉ፣ እግልሚ እምዬ ምን ኬን እንደ አተሰለት፣ ናይ ሐውከ ወናይከ አነ እግል ሀቦቱ እንሰር ብህለች ዐለት፣ ናየ እግል ሀበካ። ኢፋሉ። ናይከ ሌጠ ኢኮን፣ ለኩሉ ኩሉ ይትገቢ። እሊ መሰምስ ሕነ ዘይንትከበቱ ሰማዕነ ሌከ፣ ሐውከ ወእምከ እንተ ግተብሎም ቱ፣ ምን አየ እግል ሀቦ ተሐዝዮም ሌከ። አደ ህሌት ምስልከ ምን ገብእ፣ ምን አቡከ ዳውድ ኢተትርፈ። ላ፣ ላ፣ ምሽክለት አለቡ። ምን አቡከ ዳውድ ኢተትርፈ። ምሽክለት አለቡ፣ ህሌት ምስል እግል አቡየ ዳውድ ህይ፣ በድሐን፣ ደሐን። እዝን ሀለ በስ። ብስሚላህ፣ እዝን ሀለ፣ ዳውድ፣ ብስሚላህ በይ፣ ብስሚላህ በይ፣ ብስሚላህ፣ ብስሚላህ።